ກາບທັກທາຍສຳບາຍດີເດີ ສະຫວັດດີ ເອັຟຊີ ທີ່ໜ້າຮັກທຸກໆທ່ານ. ວັນນີ້ກໍມາພົບພໍ້ກັບນ້ອງສາ ສາວລາວເໜືອອີກເຊັ່ນເກົ່າເຊັ່ນເຄີຍເດີ. ຊຶ່ງວັນນີ້ນ້ອງສາກໍມີເລື່ອງລາວຂ່າວສານທີ່ໜ້າສົນໃຈ ນຳມາສະເໜີໃຫ້ທຸກທ່ານໄດ້ຮັບຊົມ ແລະ ກໍຮັບຟັງນຳກັນ. ແຕ່ກ່ອນຈະໄປຮັບຊົມຄລິບວິດີໂອນີ້ ນ້ອງສາກໍຝາກ ເອັຟຊີ ທຸກໆທ່ານ ຊ່ວຍກົດຕິດຕາມ, ກົດ ຊັບສະໄຄຣບ໌, ກົດໄລຄ໌, ກົດແຊ ເພື່ອເປັນກຳລັງແຮງໃຈໃນການທຳຄລິບວິດີໂອຕໍ່ໄປດ້ວຍນະຄະ. ຊຶ່ງເລື່ອງລາວຂ່າວສານທີ່ເຮົາຈະມາພູດຄຸຍກັນໃນວັນນີ້ນະຄະທຸກທ່ານ ກໍໄດ້ມີພີ່ ເອັຟຊີ ຄົນໄທທ່ານໜຶ່ງ ຊຶ່ງເຂົາໄດ້ສົ່ງຂໍ້ມູນເນີ້ຍນະຄະ ມາໃຫ້ແອດ ໃນເມື່ອໄດ້ຮູ້ແລ້ວກໍ ໂອ້ໂຫ ເຖິງກັບອຶ້ງເລີຍນະຄະທຸກທ່ານ. ຊຶ່ງວ່າໂຮງຮຽນຢູ່ທີ່ປະເທດໄທກັບໂຮງຮຽນຢູ່ທີ່ປະເທດລາວ ແຕກຕ່າງກັນຍັງໄງນະຄະທຸກທ່ານ. ຊຶ່ງຄລິບນີ້ມີຄຳຕອບນະຄະວ່າ ໂຮງຮຽນທີ່ຢູ່ປະເທດໄທ ແລະ ກໍໂຮງຮຽນທີ່ຢູ່ປະເທດລາວ ຊຶ່ງມີຄວາມແຕກຕ່າງກັນຂະໜາດເນີ້ຍເລີຍນະຄະທຸກທ່ານ. ເລື່ອງລາວຂ່າວສານຈະເປັນຍັງໄງນະຄະ ພວກເຮົາໄປຮັບຊົມຄລິບວິດີໂອພ້ອມກັນນະຄະ. ກ່ອນຈະຮັບຊົມຄລິບວິດີໂອນີ້ ນ້ອງສາກໍຂໍອະນຸຍາດຫຼາຍໆເດີ ມາທາງຊ່ອງຂອງບ່າວຣັງແນ່ໃຈ ທີ່ນ້ອງສາຈະໄດ້ນຳເອົາຄລິບວິດີໂອຂອງເຂົາມາເຜີຍແຜ່ຕໍ່ໃຫ້ ເອັຟຊີ ທຸກທ່ານໄດ້ເບິ່ງໄດ້ຊົມນຳກັນ. ຊຶ່ງວ່າຄວາມແຕກຕ່າງລະຫວ່າງໂຮງຮຽນຂອງປະເທດໄທ ແລະ ກໍປະເທດລາວ ຊຶ່ງວ່າມີຄວາມແຕກຕ່າງກັນແບບເນີ້ຍນະຄະທຸກທ່ານ ຫຼືວ່າຈະມີຄວາມຄ້າຍຄືກັນ ຫຼືແຕກຕ່າງກັນຍັງໄງ ໃນຄລິບນີ້ມີຄຳຕອບຄ່ະ. ຊຶ່ງເລື່ອງລາວຈະເປັນຍັງໄງນະຄະ ພວກເຮົາໄປຮັບຊົມພ້ອມກັນ. ຫຼັງຈາກຈົບຄລິບວິດີໂອແລ້ວ ພວກເຮົາກໍມາສ່ອງມຸມມອງ ແລະ ຄວາມຄິດເຫັນຂອງຊາວໄທນະຄະວ່າ ພວກເຂົາຈະມີມຸມມອງ ແລະ ຄວາມຄິດເຫັນຍັງໄງກ່ຽວກັບເລື່ອງນີ້. ຊຶ່ງເລື່ອງລາວຂ່າວສານ ແລະ ລາຍລະອຽດຈະເປັນຍັງໄງ ພວກເຮົາໄປຮັບຊົມຄລິບວິດີໂອພ້ອມໆກັນເລີຍຈ້າ. ຢູ່ໃນບ້ານເຮົາຈັ່ງຊີ້ນີ້ ໂຮງຮຽນມັນຄືຢູ່ປະເທດໄທຢູ່ບໍ່ ປ້າຕົ້ນ? ບ່າວຫຼັງຂໍສອບຖາມແດ່. ໂອ້ ມັນກໍຕ່າງກັນຫຼາຍແຫຼະເນາະທຸກຄົນ ຈັ່ງຊີ້ນະ ຕ່າງກັນຫຼາຍ ຕ່າງກັນຫຼາຍ. ຢູ່ໃນປະເທດໄທກໍມີໂຮງຮຽນກໍຄືມີກຳແພງກັ້ນ ມີຮົ້ວກັ້ນມິດຊິດເນາະ. ແມ່ນ ເຊິ່ງຕ່າງຈາກບ້ານເຮົາ ບ້ານເຮົາກໍບາງບ້ານກໍບໍ່ມີຮອດຮົ້ວກັ້ນ ບໍ່ມີໃດ ຫ້ອງຮຽນກໍຍັງເປັນໄມ້ເປັນຫຍັງຢູ່ ຍັງເປັນໄມ້ ເປັນໄມ້ ສັງກະສີ ສັງກະສີ ຝາໄມ້ ຝາໄມ້ເນາະທຸກຄົນ. ບ້ານບ່າວຕົ້ນກໍໂຮງຮຽນກໍເປັນຝາໄມ້ ແລ້ວກໍຍັງເປັນ ບໍ່ໄດ້ປູນ ບໍ່ໄດ້ເທພື້ນເດີທຸກຄົນເນາະ ຄືວ່າພື້ນແບບດິນທຳມະຊາດເລີຍ. ແຕ່ຢູ່ໃນປະເທດໄທເພິ່ນກໍປູຄອນກຣີດ ມັນຍັງມີຫ້ອງແອອີກໃດ໋ ຢູ່ປະເທດໄທນະ ມີແລ້ວ. ເຫັນບໍ່ ຂະໜາດບ່າວຫຼັງໄປສົ່ງນ້ຳແຂງນະ ໂຮງຮຽນຢູ່ໃນຫ້ອງອະນຸບານຈັ່ງຊີ້ ມີແບບວ່າ ເວລາກິນເຂົ້າຈັ່ງຊີ້ນີ້ ຕອນທ່ຽງຕ້ອງເຂົ້າໄປກິນເຂົ້າຢູ່ໃນໂຮງອາຫານ. ແຕ່ວ່າສົມມຸດວ່າຄັນແບບວ່າເປັນບ້ານເຮົາຈັ່ງຊີ້ນີ້ ຊິແບບວ່າກິນເຂົ້າ ກິນເຂົ້າກໍຄືແບບວ່າກັບໄປກິນຢູ່ໃນເຮືອນ ຫຼືວ່າກໍກັບໄປກິນຢູ່ທີ່ບ້ານຈັ່ງຊີ້ພີ່ນ້ອງນະ ບໍ່ໄດ້ແບບວ່າກິນຢູ່ໃນໂຮງຮຽນໃດ໋ ເພາະວ່າບໍ່ມີງົບ ທີ່ວ່າກິນຢູ່ໃນໂຮງຮຽນນະ. ບ່າວຕົ້ນເຂົາເວົ້າວ່າງົບອີ່ຫຍັງ ງົບປະມານບໍ່ ຫຼື ງົບປະມານ ງົບປະມານ ງົບປະມານຂອງລັດຖະບານ ອາຫານກາງວັນຂອງເດັກເນາະ ອາຫານກາງວັນຂອງນັກຮຽນ. ຄືປະເທດໄທເພິ່ນວ່າ ເພິ່ນກໍກິນເຂົ້າຢູ່ໃນໂຮງຮຽນເລີຍທຸກຄົນ. ແມ່ນ ຄືຢູ່ບ້ານ ບ້ານເຮົາກໍຄືວ່າຕ້ອງໄປກິນຢູ່ເຮືອນເຈົ້າຂອງ ເຮືອນພໍ່ເຮືອນແມ່ເຈົ້າຂອງ ແມ້ແຕ່ນ້ຳກໍຍັງບໍ່ມີຊິກິນນະບ້ານເຮົາ ບໍ່ມີໃດ ບໍ່ມີ ຕ້ອງຊື້ເອົາ ແລ້ວກໍຖືໄປຈາກບ້ານ. ຄັນສົມມຸດວ່າຊິກິນເຂົ້າຢູ່ໂຮງຮຽນວ່າຊີ້ ຕ້ອງຫໍ່ ຫໍ່ໃສ່ຖົງພີ່ນ້ອງ ຫໍ່ໃສ່ຖົງພລາສຕິກນີ້ ແລ້ວກໍ ຫຼືວ່າຊີ້ນຕ່ອນໜຶ່ງຈັ່ງຊີ້ນີ້ ໄປກິນຢູ່ໂຮງຮຽນຊ່ວງທ່ຽງ. ມາຍາມມື້ແລງບ່າຍ 2 ບ່າຍ 3 ຈັ່ງຊີ້ ເຮົາເລີກໂຮງຮຽນມາ ເຮົາກໍຍ່າງກັບຫ້ອງ ກັບໂຮງຮຽນ ກັບບ້ານເຮົາຈັ່ງຊີ້ ເພື່ອຊິຮອດ ຄືວ່າແຫຼະ ຕອນທ່ຽງ ຕອນທ່ຽງກໍເລີກຕອນທ່ຽງກໍມາກິນເຂົ້າເນາະ ກິນເຂົ້າແລ້ວກໍຕອນແລງມາໂຮງຮຽນໃໝ່ບ້ານເຮົາ. ແມ່ນ ຄືຢູ່ປະເທດໄທໄປໂຮງຮຽນແຕ່ເຊົ້າ ຕອນແລງກັບບ້ານທີດຽວ ກັບບ້ານທີດຽວ ຫຼືວ່າພໍ່ແມ່ໄປຮັບ ຫຼືບາງເທື່ອນະມີລົດຮັບສົ່ງອີກເດ້ບ່າວຕົ້ນ. ລົດຮັບສົ່ງນັກຮຽນຈັ່ງຊີ້ ຢູ່ໃນປະເທດໄທຈັ່ງຊີ້ເດ້ພີ່ນ້ອງນະ ມີລົດຮັບສົ່ງລຽບຮ້ອຍຈັ່ງຊີ້ນະທຸກຄົນນະ. ແລ້ວກະແບບວ່າຄວາມສະດວກສະບາຍມັນກະລຽບຮ້ອຍກວ່າບ້ານເຮົາຈັ່ງຊີ້ນະພີ່ນ້ອງ. ມັນກໍປຽບທຽບບໍ່ໄດ້ເນາະທຸກຄົນ ແບບວ່າ ໂອ້ ການສຶກສາຢູ່ໃນປະເທດໄທກໍຕິດທັອບ 10 ຂອງໂລກຜູ້ບໍ່ຈັກເນາະທຸກຄົນ. ແຕ່ບ້ານເຮົາກໍຖືວ່າບໍ່ໄດ້ຕິດອັນດັບນຳເຂົາເລີຍ ບໍ່ມີເລີຍ ການສຶກສາເນາະ ການສຶກສາມັນກໍແຕກຕ່າງກັນຫຼາຍທຸກຄົນ. ຖ້າວ່າປຽບທຽບຄືບ່າວຕົ້ນນີ້ຮຽນ ມ.2 ເນາະ ປຽບທຽບໃສ່ເດັກນ້ອຍຢູ່ໃນ ເດັກນັກສຶກສາຢູ່ໃນປະເທດໄທກໍຊິປະມານ ປ.4 ແຫຼະທຸກຄົນ. ບ່າວຕົ້ນ ການສຶກສາຄວາມສາມາດຂອງບ່າວຕົ້ນກໍປະມານ ປ.4 ເນາະ ປະມານ ປ.4 ຂອງປະເທດໄທ. ຖືວ່າມັນຫ່າງກັນຫຼາຍທຸກຄົນ ການລະບົບການສຶກສາ ລະບົບການວາງແຜນ ການສິດສອນເນາະທຸກຄົນ ຂອງຄູຂອງຫຍັງກໍ ໂອ້ ມັນຕ່າງກັນຫຼາຍ. ຖ້າປຽບທຽບກັບບ້ານເພິ່ນ ມັນກໍປຽບກັນບໍ່ໄດ້ຢູ່ແລ້ວເນາະທຸກຄົນ ປຽບກັນບໍ່ໄດ້. ອັນນີ້ເປັນຂໍ້ແຕກຕ່າງລະຫວ່າງປະເທດລາວກັບປະເທດໄທເດີພີ່ນ້ອງເດີ. ບ່າວຫຼັງໃຫ້ແບບວ່າ ບໍ່ໄດ້ໝາຍວ່າມາເວົ້າແບບວ່າໃສ່ຮ້າຍປ້າຍສີບ້ານເຈົ້າຂອງ ແບບວ່າເອົາເລື່ອງຈິງມາເວົ້າກັນຈັ່ງຊີ້ເນາະ ບ່າວຕົ້ນເນາະ ເອົາເລື່ອງຈິງມາເວົ້າກັນຈັ່ງຊີ້. ຄັນວ່າຊິຄິດຕົວະຈັ່ງຊີ້ ຄືຜູ້ອື່ນຈັ່ງຊີ້ ບ່າວຫຼັງກໍເຮັດບໍ່ໄດ້ພີ່ນ້ອງ ກໍຄືຄວາມຈິງ ຄືວ່າເອົາຄວາມຈິງມາເວົ້າເນາະທຸກຄົນ ເອົາຄວາມຈິງມາເວົ້າສູ່ພີ່ສູ່ນ້ອງ ຜູ້ທີ່ຍັງບໍ່ໄດ້ຮູ້ຈັກເນາະ ຜູ້ທີ່ຍັງບໍ່ຮູ້ຈັກ. ຄືພີ່ນ້ອງເຫັນໃນໂລກໂຊຊຽວ ໂຮງຮຽນກໍຄືວ່າ ໂຕະເກົ້າອີ້ກໍຄືວ່າຍັງບໍ່ໄດ້ມີແບບວ່າ ແບບ ມີມາດຕະຖານຂອງຄືປະເທດໄທຫັ້ນນະ. ແມ່ນ. ຄືວ່າໂຕະເກົ້າອີ້ກໍຄືວ່າພໍ່ແມ່ຕ້ອງເຮັດໃຫ້ ພໍ່ແມ່ຕ້ອງເຮັດໃຫ້ຈັ່ງຊີ້ນະ. ພໍ່ແມ່ຕ້ອງເຮັດໃຫ້ແຕ່ລະຫຼັງຄາຈັ່ງຊີ້ ຕ້ອງໃຫ້ມີໂຕະເກົ້າອີ້ໃຫ້ຄົບແຕ່ລະຫຼັງຄາຈັ່ງຊີ້ນະພີ່ນ້ອງ. ແມ່ນ. ນະ ແນວນີ້ໄດ໋ ຄັນທາງບ້ານບ່າວຫຼັງນະ ດຽວນີ້ຫັ້ນໂຮງຮຽນທາງບ້ານບ່າວຫຼັງນະ ເຂົ້າບໍ່ໄດ້ແລ້ວບ່າວຕົ້ນ. ເປັນຫຍັງ? ປວກກິນເສົາເບິດ. ປວກກິນເສົາໂຮງຮຽນ. ປວກກິນເສົາ ປວກກິນນັ້ນ ຄືຢູ່ທາງເທິງຫັ້ນນະ ແລ້ວກະສັງກະສີຍັງດີຢູ່ ແຕ່ວ່າຄືແຖວຫຍັງເຂົ້າບໍ່ໄດ້ແລ້ວ. ປວກກິນໝົດແລ້ວ. ຕ້ອງວ່າອອກມາຮຽນຢູ່ໃນຮົ່ມໄມ້. ຮົ່ມໄມ້ ຮຽນຢູ່ຮົ່ມໄມ້. ຮຽນຢູ່ໃນຮົ່ມໄມ້ ຄູອາຈານກໍສອນຢູ່ໃນຮົ່ມໄມ້ ແລ້ວນັກຮຽນກໍກົ້ມຈັ່ງຊີ້ແຫຼະ ພາກັນສອນ ປູສາດ ປູສາດສອນຈັ່ງຊີ້ນະ. ແບບວ່າຊົນນະບົດ ແບບວ່າ ຄືວ່າແຫຼະ ບໍ່ໄດ້ປ່ຽນແປງອີ່ຫຍັງນະ ໃຫ້ແບບວ່າແຮ່ງຕ່ຳລົງ ຕ່ຳລົງຈັ່ງຊີ້ນະ. ດຽວນີ້ນັກຮຽນແບບວ່າລຸ້ນໃໝ່ທີ່ວ່າຍັງລຸ້ນນ້ອງລຸ້ນຫຍັງຈັ່ງຊີ້ນະ ເຂົາກໍບໍ່ຄ່ອຍຮຽນກັນແລ້ວ. ບໍ່ໄດ້ ປູສາດ ແລ້ວເພິ່ນ ບັດເວລາຂຽນໜັງສືຂຽນຈັ່ງໃດບັດນີ້? ກະອົດໄປຈັ່ງຊັ້ນແຫຼະ ກະຂຽນແບບວ່າກະປູສາດໄປຈັ່ງຊັ້ນ ແລ້ວກະອົດຂຽນໄປຈັ່ງຊັ້ນແຫຼະ ພໍໃຫ້ມັນແລ້ວ. ບໍ່ໄດ້ເອົາຫຍັງມາວາງບໍ່? ບໍ່ໄດ໋ ຕ້ອງປູສາດຢ່າງດຽວແລ້ວ ປູສາດພາກັນນັ່ງຈັ່ງຊີ້ ປູສາດສີ່ຫ້າຜືນ ສາດຕ່ຳບ້ານບ່າວຫຼັງຫັ້ນນະ ແບບວ່າຜືຈັ່ງຊີ້ນະ. ປູເສື່ອເນາະ ແມ່ນ ພາສາໄທກໍປູເສື່ອ. ບ້ານບ່າວຕົ້ນນີ້ນະຄືກັນ. ມີບໍ່? ບ້ານບ່າວຕົ້ນນະ ເປັນບ້ານທີ່ໃຫຍ່ ກໍພັດທະນາແດ່ໜ້ອຍໜຶ່ງເນາະທຸກຄົນ. ໂຮງຮຽນກໍຄືວ່າປະເທດຍີ່ປຸ່ນເພິ່ນຊ່ວຍເຫຼືອ ກໍໂຮງຮຽນກໍຊິດີໆແດ່ໜ້ອຍໜຶ່ງ ເພາະບ້ານບ່າວຕົ້ນເປັນບ້ານໃຫຍ່ເດ້ທຸກຄົນ. ເປັນບ້ານໃຫຍ່ເນາະ ຕັ້ງແຕ່ບ່າວຕົ້ນເກີດມາກໍຄືວ່າຕາແສງ ຕາແສງກໍຄືຕຳບົນຫັ້ນແຫຼະ ຕຳບົນຂອງປະເທດໄທແຫຼະ. ບ້ານບ່າວຕົ້ນເປັນຕຳບົນເນາະ ກໍໂຮງຮຽນກໍຊິດີໆແດ່ໜ້ອຍໜຶ່ງທຸກຄົນ. ຖ້າປຽບທຽບໃສ່ປະເທດໄທກໍຖືວ່າຍັງຫ່າງໄກກັນຫຼາຍ ແຕ່ວ່າດີໜ້ອຍໜຶ່ງ ເຖິງຂັ້ນວ່າດີເນາະທຸກຄົນ. ດີໜ້ອຍໜຶ່ງ ດີ. ກໍຍັງແບບວ່າສະດວກສະບາຍກວ່າບ້ານບ່າວຫຼັງຢູ່ເນາະ. ແມ່ນ ກໍບໍ່ໄດ້ຮຽນຢູ່ຮົ່ມໄມ້ຈັ່ງຊີ້ນະ ພີ່ນ້ອງນະ. ກັບປະເທດໄທນີ້ຖືວ່າດີທີ່ສຸດແລ້ວພີ່ນ້ອງ. ແລະ ມັນກະຖາມວ່າຊິມີດິນບໍ່? ບໍ່ມີແຫຼະ ມີແຕ່ບ່ອນສວນເພິ່ນປູກຕົ້ນໄມ້ຫັ້ນແຫຼະ. ແມ່ນ. ຢູ່ນີ້ທາງຍ່າງນີ້ນະ ເພິ່ນເຮັດໃຫ້ຄົນຍ່າງນີ້ທຸກຄົນ ອອກກຳລັງກາຍນີ້ ນີ້ອອກກຳລັງກາຍໃນສວນນີ້. ມີໄຟມີຫຍັງຮຸ່ງໝົດເຫັນບໍ່ທຸກຄົນ? ຄືນັ່ງຢູ່ໃນສວນເດ້ ບ່າວຕົ້ນກັບບ່າວຫຼັງຢູ່ນີ້. ກໍຄືບ້ານເຮົານີ້ມັນແຈ້ງຊີ້ບໍ່? ຄັນປະມານນີ້ ມືດເດ້ ບ້ານເຮົາໄດ໋ ມືດ. ມືດເລີຍເນາະ. ມືດ. ກໍຖາມ FC ໄທ ຜູ້ເຄີຍໄປທ່ຽວປະເທດລາວວ່າ ມັນແຈ້ງສະຫວ່າງໄປນີ້ບໍ່ທຸກຄົນ? ຄືປະເທດລາວເປັນປະເທດທີ່ມີເຂື່ອນໄຟຟ້າຫຼາຍ ແຕ່ວ່າຖະໜົນຫົນທາງກໍຄືບໍ່ໄດ້ແຈ້ງຄືປະເທດໄທເດ້. ປະເທດໄທຄືວ່າຫຼອດໄຟເພິ່ນນີ້ຄືແຈ້ງແທ້ເນາະທຸກຄົນ. ອັນນີ້ ຄືສະຫວ່າງດີແທ້. ແມ່ນ. ເຈົ້າສັງເກດເບິ່ງບໍ່? ເອົ້າ ໄຟ ປະມານສັງເກດ ບາງເທື່ອຕີ 5 ໄຟກໍແຈ້ງຈັ່ງປາງ. ໄຟບ້ານເຮົາກໍຄືວ່າ ຄືແດງ ໄຟບ້ານເຮົາເປັນຫຍັງ? ມັນເປັນຫຍັງ? ອັນນີ້ຄືແຈ້ງ ຄືສະຫວ່າງ ສີຂາວສະຫວ່າງດີແທ້. ເປັນຫຍັງ? ເປັນຫຍັງບ້ານເຮົາຄືເປັນໄຟສີເຫຼືອງ? ໜຶ່ງກະຫຼອດໄຟບໍ່ປ່ຽນ. ຫຼອດໄຟບໍ່ປ່ຽນ. ນ້ຳມັນເຂົ້າແມ່ນບໍ່? ຫຼອດໄຟແບບວ່າ ຄືບ້ານເຮົາຫຼອດໄຟຂາດເຖິງຈະໄດ້ປ່ຽນ. ແຕ່ວ່າປະເທດໄທນີ້ຄືວ່າຫຼອດໄຟນີ້ມັນກະມີອາຍຸການໃຊ້ງານຂອງມັນເນາະ. ຖ້າໃຊ້ໄປດົນມັນກະຊິບໍ່ຢາກຮຸ່ງປານໃດ ມັນຢາກສີແດງໆ. ແມ່ນ. ເພາະສະນັ້ນເພິ່ນຈຶ່ງປ່ຽນເນາະທຸກຄົນ. ເພິ່ນຊິປ່ຽນ. ເພິ່ນປ່ຽນ ຄືອາຍຸຂອງຄົນຫັ້ນແຫຼະ. ອາຍຸຫຼາຍມັນກະເຖົ້າແກ່ລົງ ຄືຫຼອດໄຟຄືກັນ. ໃຊ້ງານມາຫຼາຍມັນກະສີແດງ ມັນກະຊິເສົ້າລົງມາເດ້. ເພິ່ນກໍເລີຍປ່ຽນ ເຮັດວ່າເຮັດໃຫ້ໃສຕະຫຼອດນີ້ທຸກຄົນ ໃສ ແມ່ນໆ ໃສແທ້ໆວ່າອີ່ຫຼີ ອະຫຼໍເນາະ. ນີ້ແຫຼະຄືຄວາມແຕກຕ່າງ. จบไปแล้วนะคะทุกท่าน สำหรับคลิปวิดีโอนะคะ ที่น้องสาได้นำมาให้ทุกคนได้ดูได้รู้นะคะ ว่าการศึกษาระหว่างประเทศลาวและก็ประเทศไทย ซึ่งมีความแตกต่างกันแบบเนี้ยนั่นเองนะคะทุกท่าน ทีเนี้ยนะคะพวกเราก็มาส่องมุมมองของชาวไทยนะคะ ว่าพวกเขาจะมีมุมมองยังไงเกี่ยวกับเรื่องเนี้ยนะคะ ซึ่งท่านแรกเขาก็มาแสดงความคิดเห็นเอาไว้แบบเนี้ยนะคะทุกท่าน ที่จริงความแตกต่างระหว่างการพัฒนาไทยลาว ไทยแค่ปรับปรุงพัฒนาปีละนิดหน่อย แต่ไทยลาวทำทุกปี จากเงินภาษีของเราเอง ส่วนที่ลาวไม่คิดเดินหน้าไปไหนเลย เพราะลาวหยุดการพัฒนามา 50 ปีแล้ว ถ้าลาวเอาเงินรายรับจากส่วนภาษีประชาชนมาทำแค่นี้ ไม่เกิน 10 ปีลาวมีถนนลาดยางทั่วประเทศแน่นอน เรื่องง่ายๆแค่นี้เองครับ และมุมมองของคนถัดมานะคะทุกท่าน ปริญญาไทยคือการศึกษาพัฒนาคนและพัฒนาชาติ จากปริญญานี้นำไปสู่ยุทธศาสตร์แผนการจัดการของชาติ และมุมมองของคนถัดมานะคะทุกท่าน เทียบกันไม่ได้สักอย่าง แม้แต่ระบบการเรียนการสอน ฝั่งลาวไม่มีนักการ การลงช่วยเหลือดูแล ซ่อมแซม ทำความสะอาดโรงเรียน และมุมมองของคนถัดมา ຄວາມແຕກຕ່າງກັນຫຼາຍຢ່າງຢູ່ເດີ້ ລະຫວ່າງໄທ ມີອາຄານສະຖານທີ່ ບວກຄວາມພ້ອມຂອງບຸກຄະລາກອນ, ອຸປະກອນສື່ການຮຽນການສອນ, ເທັກໂນໂລຢີທີ່ໃຊ້ໃນການຮຽນການສອນ ບວກໂຄງການອາຫານກາງວັນ ບວກຫຼັກສູດວິຊາການ ແລະ ອື່ນໆ. ແລະ ມຸມມອງຂອງຄົນຖັດມານະຄະທຸກທ່ານ ເມື່ອ 50 ເຖິງ 60 ປີກ່ອນ ປະເທດໄທ 42 ລ້ານຄົນ ໂຮງຮຽນໃນຊົນນະບົດໄທກໍໄມ່ມີ ເປັນໂຮງຮຽນຫຼັງໃຫຍ່ຢູ່ນະ ແຄ່ໄມ່ຫຼູຫຼາເທົ່ານັ້ນເອງ. ແລະ ມຸມມອງຂອງຄົນຖັດມາກໍເປັນຂອງຄົນສຸດທ້າຍກັນແລ້ວນະຄະ ຊຶ່ງເຂົາກໍໄດ້ມາສະແດງຄວາມຄິດເຫັນເອົາໄວ້ແບບນີ້ນະຄະທຸກທ່ານ. ປະເທດໄທຈະໃຫ້ຄວາມສຳຄັນການສຶກສາໂຄງສ້າງພື້ນຖານອັນດັບຕົ້ນໆຂອງປະເທດ. ແລ້ວນີ້ນະຄະທຸກທ່ານ ກໍເປັນບາງມຸມມອງນະຄະ ທີ່ແອດໄດ້ນຳມາອ່ານໃຫ້ FC ທຸກທ່ານໄດ້ຟັງ ຊຶ່ງວ່າໄດ້ເຫັນໄດ້ຮູ້ ແລ້ວກໍ ໂອ້ໂຫ ຊຶ່ງວ່າຄວາມແຕກຕ່າງກໍຫ່າງໄກກັນມາກເລີຍນະຄະທຸກທ່ານ. ທີນີ້ນະຄະ ຖ້າຫາກວ່າ FC ທ່ານໃດມີຄວາມຄິດເຫັນຍັງໄງ ກໍສາມາດສະແດງຄວາມຄິດເຫັນໃຕ້ຄອມເມັນໄດ້ນະຄະ ເພື່ອເປັນການແລກປ່ຽນຄວາມຄິດເຫັນຊຶ່ງກັນແລະກັນຄ່ະ. ທ້າຍນີ້ນະຄະ ນ້ອງສາກໍຂໍຂອບຄຸນ FC ທີ່ໜ້າຮັກທຸກໆທ່ານທີ່ໃຫ້ການຕິດຕາມຮັບຊົມດ້ວຍດີຕະຫຼອດມາ ແລະ ຕະຫຼອດໄປ. ທ້າຍນີ້ນະຄະ ນ້ອງສາກໍຝາກຊ່ອງນ້ອງສາສາວລາວເໜືອດ້ວຍນະຄະ. ຝາກ FC ທຸກໆທ່ານຊ່ວຍກົດຕິດຕາມ, ກົດ Subscribe, ກົດໄລ, ກົດແຊ ເພື່ອເປັນກຳລັງແຫ່ງໃຈໃນການທຳຄລິບວິດີໂອຕໍ່ໄປ. ສຳລັບຄລິບວິດີໂອນີ້ນະຄະ ຂໍກ່າວຄຳວ່າ ສະຫວັດດີຈ້າ ບາຍບາຍ.